नमो भगवते वासुदेवाय। भागवत महापुराण चतुर्थ स्कंध पंचविंश अध्याय। 25 प्राचीन बरही पासे नारद मुनि जाई पुरंजनर कथा छळे अनेक ज्ञान बुझाइले। मैत्रेय उवाच शुणसु मने हे विदुर एमन्ते महेश ठाकुर कृपा जे कले सेमानंकु कहिले रुद्र गीता तांकु से सर्वे हरस होइले विधाने शिवंकु पूजिले ताहांकु देई दिव्य ज्ञान शिव होइले अंतर्ध्यान। से 10 भाई प्रचेतस ज्ञान रे होइले हरस बुड़ीण समुद्र सलीले से घोर तपस्या निश्चले। अयुते संवत्सर शेष तपसाधिले भाई 10 रहिले षडरी पुमारी मन पवन हृदय धरी नित्य पढ़ंती रुद्र गीता तपे होइले ऊर्ध्वरेता। तदन्ते शुण हे विदुर से जे प्राचीन नृपवर राज्य करई अविवेक स्वभावे अज्ञानी कामुक हिंस्रक कर्म जानी तार मने चिंतन्ति मुनिवर। ए महीपति पृथुवंश ए कर्म मार्गे गला नाश विप्रवचने भ्रम हेला अनेक पशु बध कला निर्दोष जीव यज्ञ मारी से तार नुहंती बईरी दुर्लभ जन्म कला नाश कर्मे होइला ज्ञान भ्रंश। एमंत स्मरी दया चित्त से मुनि सत्वरे आगत से सर्व घटे दया पर अध्यात्म विद्या ज्ञान सार। करुणा करी से राजांकु दर्शन देले आसी तांकु मुनिंकी देखिण राजन उठिला आसन तेजिण। सत्वरे करी नमस्कार आनंदे पूजिला पयर आसने बसाइला नेई पाप कमल देला धोई पाद कमल देला धोई तार भक्ति भावे दोष से मुनि बर हेले बस कहंती तारे दया बही भूनृप तोर ज्ञान नाही तो कर्म मार्गे हेलो हीन व्यर्थे गला तोर दिन निरते कर्मे निमज्जिलु तू आत्मा हित न जानिलु। जे कर्मे मोक्ष मार्ग हानि तू ताहा श्रेय प्राय मणि। जे संग दोषे ज्ञान क्षये बुझी तू न पारिलु राये तू अति स्नेह तहि बद्ध जे संग दोष धर्म बाध ता शुणी भय नृपमणि वज्र निर्घात प्राय मणि। उच्छने कहई नृपति भूमुनि मुझे मूढ़मति विषय जड़े मोह होई मूढ़ ज्ञान न जानई। जेबे अइल मोर हिते मो भाग्य बसे दया चित्ते जेणु तुम्भर दर्शन
हरई विषय बंधन ए घोर जड़ कर्म मोर सुज्ञान दान दूर कर जेणे नहिब कर्म बंध होइब मोक्ष मार्ग साध्य तुम्भे संसारे प्राणी हिते भ्रमण करुथाओ नित्य अव्यक्त गति जे तुम्भर देव मानवे अगोचर भूमुनि मुमूढ़ दुर्मति दारात नय स्नेह माति एणु नहिला ज्ञाने सध राज विभूति मदे अंध इंद्रिय रस भोग मोहि निर्बंधे छाड़ी न पारई जेबे सुदया तुम्भ चिते घोर बंधन फेड़ मते हेमंत राजा वाक्य घेने अति आनंदे देव मुनि कहती चित्ते दया बही शुण प्राचीन पुण्य देही तु कर्म ज्ञान विशारद तेणु होइलु कर्मबद्ध तुझे जगते प्रजापति ए यज्ञ कर्मे दृढ़ मति जे पूर्व पुण्य तोर थिला ए यज्ञ कर्मे नष्ट गला तु विप्र वाक्य हेलु अंध अनेक कलु पशुबद्ध अदोषी जीव यज्ञ मारी से तोर नुहंती बईरी तू राजा एड़े अविवेक दया न बसिला तिलेक ए पशु गणे कोप बही तो मृत्यु बाट छंती चाही से तोते निश्चय विनाशिवे तु नृप बोली न डरिवे तु पीड़ा देई अछु जेते से कोपे सुमरंती नित्य तांक जाई नाही क्रोध दुख देवाकु तांक सध तोते पाइले परलोके काटी भक्षिबे एके एके ताहांक शृंग तीक्ष्ण धार से लौह समान कठोर से शृंगे तो देह काटिबे तेबे से क्रोध उपेक्षिबे आम्भे देखिलु स्वर्ग पथे तो प्रति आसे पशु जुथे दशने अधर कामड़ी कोपे करंती घोर रड़ी दशन धरी विकराल खुरे खोलंती महिस्थल से तोते पाइले राजन करिबे अवश्य भोजन ताहांक मुखरे राजन पड़िके पाइब जीवन आम्भे देखिण भय चित्ते शीघ्रे अइलु तोर हिते कहिलु सत्य निराधार ए मिथ्या नहे नृपवर जेबे संशय तोर चित्ते प्रत्यक्षे देखाइबा तोते एमंत कही मुनिवर जोग निद्रारे ता शरीर हरिले मन बुद्धि ज्ञान तक्षणे नृपति अज्ञान से जोग निद्रार स्वपने प्रवेश जमर भुवने देखिला तहि नृपगणे दुखित विविध कारणे जे जाहा भावी कर्म द्वारे पीड़ंती जे शत्रु जाहारे जे शस्त्रे जाकु जेबा मारी से रूपे शृंग छंती धरी गदा मुद्गर अशिवर कुंत कुठार शक्ति शूल
ଏ ଆଦି ଶସ୍ତ୍ର ନାନା ମତେ ପ୍ରକୋପେ ପ୍ରହାରନ୍ତି ନିତ୍ୟେ। ଯେ ଯାର ଶତ୍ରୁ କର୍ମ ଦ୍ୱାରେ ସୁମରି ଦଣ୍ଡ ଦିଅନ୍ତି ତାରେ। କେ ବୃକ୍ଷେ ବାନ୍ଧିଣ ପିଟନ୍ତି କେବଳେ ତୋଳି କଚାଡ଼ନ୍ତି। ଅଧୋବଦନ ଊର୍ଦ୍ଧ୍ୱେ ପାଦ ଏ ଆଦି ଅଶେଷ ବିଷାଦ। ନାନା କଦର୍ଥନେ ପୀଡ଼ନ୍ତି ପ୍ରକୋପ ନୟନେ ଚାହାନ୍ତି। ଅଧର ଚାପି ଦନ୍ତ ଭିଡ଼ି କୋପେ କରନ୍ତି ଘୋର ରଡ଼ି। ପଶୁଙ୍କ ଦଣ୍ଡ ଉପତାପେ ଉଜ୍ଜେନ ରୋଦନ୍ତି ଅଧିପେ। ଦୁଃସହ ଦୁଃଖେ ଭୟେ ଛନ୍ନ ସ୍ରବିତ ମୂତ୍ର ଦ୍ୱାରମାନ। ତା ଦେଖି ପ୍ରାଚୀ ନୃପରାଣ ଭୟେ ଉତ୍ସର୍ଗ ପଞ୍ଚ ପ୍ରାଣ। ଭ୍ରମ ହୋଇଲା ତାର ମତି ପଳାଇ ଲୋଡ଼ଇ ନୃପତି। ତା ଜାଗେ ବଦ୍ଧ ପଶୁ ଗଣେ ତାକୁ ବେଢ଼ିଲେ ତତକ୍ଷଣେ। ନିଜ ଶତ୍ରୁକୁ ପାଇ କୋପେ ବେଗେ ଭଖିଲେ କ୍ଷୁଧା ତାପେ। ବୃକ ସମୂହ ମୃଗେ ଯେହ୍ନେ ରାଜାକୁ ବେଢ଼ିଲେ ତେସନେ। ଆବୋରି ସତେ ପୁର କରି ଏକ ଆରେକ ବଳେ ଧରି। ଦଶନେ ଧରି ଉଟାରନ୍ତି ଏକ ଆରକେ ମୁଖେ ନିଅନ୍ତି। ଦୁଃସହ ଦୁଃଖେ ସେ ରାଜନ ବ୍ୟାକୁଳେ କରଇ ରୋଦନ। ନିର୍ଦ୍ଦୟ ପଶୁ ଦୁଷ୍ଟପଣେ ମାଂସ ଭକ୍ଷନ୍ତି ଅନୁକ୍ଷଣେ। ଭକ୍ଷନ୍ତି ଅସ୍ଥି ଶେଷ ଯାଏ ଯାବତ କ୍ରୋଧ ଶାନ୍ତି ନହେ। ତଦନ୍ତେ ଅନ୍ୟ ପଶୁ ଗଣେ ବେଢ଼ି ସେ ଭକ୍ଷନ୍ତି ତକ୍ଷଣେ। ମାୟାରେ ପୁନରପି କାଏ ପ୍ରକାଶେ ପୂର୍ବତନ ପ୍ରାୟେ। ଦୁଃସହ ଦୁଃଖେ ସେ ନୃପତି ଭୟେ ପଳାଏ ଚଉକତି। ତେଣେ ଗୋଡ଼ାନ୍ତି ପଶୁ ଗଣେ ବେଢ଼ି ଭକ୍ଷନ୍ତି ଜଣେ ଜଣେ। ଏମନ୍ତ ଦୁଃଖ ମହାଘୋରେ ରୋଦନ କରେ ଉଚ୍ଚ ସ୍ୱରେ। ତାରେ ରକ୍ଷକ କେହି ନାହିଁ ଶତ୍ରୁ ସମୂହେ ପୀଡ଼େ ଦେହି। ସଭୟେ ଭାଳଇ ରାଜନ ନିଶ୍ଚେ ନାଶିବେ ମୋ ଜୀବନ। ଏମନ୍ତ ଭାଳନ୍ତେ ଆକୁଳେ ମୁନି ଜାଣିଲେ ଯୋଗ ବଳେ। ଏ ମିଥ୍ୟା ଭୟେ ନୃପଚ୍ଛନ୍ନ ଅବଶ୍ୟ ଛାଡ଼ିବ ଜୀବନ। ତକ୍ଷଣେ ଭୟୁ ମୁନି ବର ହରିଲେ ଯୋଗ ନିଦ୍ରା ତାର। ତକ୍ଷଣେ ସେ ଜ୍ଞାନ ଲଭିଲା ବିହଳେ ସତରେ ଉଠିଲା। ମୁନିଙ୍କି କୋଳାଗ୍ରତ କରି ସେ ମିଥ୍ୟା ଭୟେ ନୃପ ତରି। ଏ ଦୁଷ୍ଟ ପଶୁ ଭୟଙ୍କର ନିଶ୍ଚୟ ଭକ୍ଷିବେ ମୋ ଶରୀର। ଏମନ୍ତ କହି ସେ ରାଜନ ଉଚ୍ଛନ୍ନେ କରଇ ରୋଦନ। ମତି ବିଭ୍ରମ ଦେଖି ତାର କହି ବୋଧନ୍ତି ମୁନିବର। ଏ ମିଥ୍ୟା ଭୟେ ତୁ ରାଜନ ବିଅର୍ଥେ ହେଉ କିମ୍ପାଚ୍ଛନ୍ନ। ଏବେ ପ୍ରତ୍ୟକ୍ଷେ ଦେଖ ରାଏ ନୟନ ଫେଡ଼ି ତୁ ନିର୍ଭୟେ। ଯେ ଘୋର ଭୟ ପୀଡ଼ା ତୋତେ ଅଜ୍ଞାନେ ଦେଉଥିଲେ ସତେ। ଅଦୃଶ୍ୟ ହେଲେ ଆମ୍ଭ ଡରେ ତ ଅନ୍ତେ ପୀଡ଼ିବେ ସେ ପୁରେ। ତୁ ଦୁଃଖ ଦେଇଅଛୁ ଯେତେ ଅବଶ୍ୟ ସେହୁ ଦେବେ ତୋତେ। ଶୁଣି ସମ୍ଭ୍ରମେ ନୃପରାଣ ବୋଲେ ମୁନିଙ୍କି ରଖ ପ୍ରାଣ।
जे जेते दुष्ट पशु घोर कि रूपे एथु मुनिस्तार तुम्भे सर्वज्ञ सर्वजाण कहिबा एथिर कारण एमंत शुणी महाऋषि राजा विभ्रमे मंदे हसी शुणसु मने नृपवर कहिबा एथिर विचार एबे तू छाड़ सुत प्रीत दारा बंधुरे स्नेह चित्त अष्ट ऐश्वर्य भोग जेते ए राज विभूति सहिते ए सर्व तेजी कृष्ण पादे एकांते भज अप्रमादे तेबे हत्या दुख घोर बेगे छाड़ीब नृपवर एबिने तोर अन्य गति अपरे न देखी नृपति ता शुणी बोलई राजन भोमुनि मुमूढ़ ज्ञान ए पुत्र दारा स्नेह अति इंद्रिय भोगर से माती ए आदि गृह वस्तु जेते मु छाड़ी पारिबी के मन्ते उपाय थिले मुनि बर कही अज्ञान दोई कर ताबाके हसी मुनि तोष कहिबा तोते इतिहास श्रवणे हेब तोर ज्ञान से पुरंजनर आख्यान ए घोर भय स्नेह तोर श्रवणे बेगे हेब दूर से पुरंजन एक राजा पूर्वे से थिला महातेजा अज्ञात नाम चेष्टा जार एमंते सखा थाई तार से निज सखा परिहरी इंद्रिय भोगे इच्छा करी निरते भावे अनुदिन इंद्रिय बसे होई छन्न से राजा पृथ्वी भ्रमई उत्तम स्थान से इच्छई न पाई निज रूपे स्थिति विषाद मन से नृपति जाबत पुर मही तले से राजा देखई निरले ता निज काम पूर्ण नही से राजा संतते भ्रमई एमंते कांते भ्रमंते गला से हिमालय पथे से गिरी दक्षिण भागरे प्रवेश होइला सधीरे सुदिव्य पुर तहि थिला से राजा संतोषे देखिला नाना लक्षणे विराजई से नव द्वारे शोभा पाई से पूरे पाचेरी शोभन ता चौपाशे उपवन गृहादि अट्टाळी शोभन्ति परीक्षा तृण विराजन्ति हेमरजत लौह शृंग विचित्र वर्णे नाना रंग रत्न समूहे विराजन्ति शुभ्र सुंदर पुर कांति नीलादि स्फटिक पोएला मोती मरकत आदि शिला निर्मित हेममय स्थली कांति समूहे अति झड़ी से पुर दक्षिण नृपति किए द्वितीय भोगवती सभा चतर राजबाट पशा खेलन स्थान हाट विश्राम स्थान प्राणींकर ए आदि अछि से मंदिर पताका सोहे नाना विधि शुभ सुंदर सोहे वेदी
शोभित नाना द्रुममान पुष्पित सरोवर सोही विहंग कूल कूले जाही हिम निर्झर बिंदु जोगे कुसुमाकर वायु वेगे प्रचले दल विटपीरे सरसी तट संपदरे नाना वर्णर मृग माने विहरुछन्ति उपवने जहीं कोकिल डाकुछन्ति किबा से पांथ कुलुड़न्ति एमन्ते नाना जीव कूले क्रीडन्ति काम मत भोले से दिव्यपुरे हे राजन कहिबा अपर विधान कामिनी रत्न से हुपुरे आसी जे थिला सो इच्छारे रमणी रत्न से हुबाला ताहाकु नृपति देखिला संगे ता 10 परिवारी घेनिण आसीछि सुंदरी भृत्यमानंके के संगते सत सोनाईके पंचमस्तक एकही से नारी द्वारपाल से काम रूपी दिव्य नारी विवाह नोहिछि ताहारी तेणु से स्वामी की शंखोले ताजोग्य बरहीन मिले लावण्य समूहे तरुणी केता निर्माणिला न जाणी सुसज्ञ नाना सुसंचना सादंतपति जेने सुंदर गजमोती अरुण पंकज लोचन सुधांशु आनन शोभन सुचारु भुभंग सुंदर अतनु चाप पटांतर दग्ध हाटक सुकपोल अलका पंथी सुनिर्मल ता प्रति लक्षणे शोभन न देखिए तिनि भुवन श्रवणे कुंडल झलके तुलना नाही तिनि लोके कनक मेखला नितंबी चारु सुसंच तार नाभि गमई मत गज ठाणी चरणे नुपुर बाजेणी कर्णाभिराम सुमधुर श्रवणे काम दर्पहर रत्न समूहे झटकन्ति पथे की देवता गमन्ति से नव यौवन शोभिनी समवर्तुल पिनस्तने तावस्त्र अंचले ढांकन्ति चलई जेह्ने गजपति अपांग विषम विशिख भूरुक माणे संधि लाख राजा को सतरे बिंधिला तक्षणे नृप मोह हेला से वीर लज्जा पाई मने नारी की पचारे अज्ञाने भो सखी नाम गोत्र तोर कह कि मर्थे वन घोर भ्रमण करुछु सुंदरी सुर मुनीन्द्र मनहारी ए दिव्यपुर उपवने कह कि अछि तोर मने
କି ନାମ ଧାମ କି କାରଣ, ବିହରୁ ଏ ଘୋର କାନନ। ମୋ କାମ ଶତ୍ରୁ ବିନାଶନେ, ସଦନ ତେଜିଏ ବିପିନେ। ମୁଁ ନିଶ୍ଚେ ଜାଣିଲଇଁ ତୋତେ, ସଗୁଣ ଘେନି ମୋର ହିତେ। ଏ ପୁରେ କରୁ ତୁ ବିହାର, ମୁଁ ଯେ ତୋହର ପରିଚାର। ଭୋ ସଖୀ ଏ ତ ସଖୀ ଜନ, କହ କାହାର କିସ ନାମ। ଏ ଦଶ ଏକୁ ଏକ ଶୋଭା, ଏ ତୁମ୍ଭ କି କରନ୍ତି ସେବା। ଏ ସର୍ପ କେ ତୁମ୍ଭ ଛାମୁର, ପଞ୍ଚମସ୍ତକ କିମ୍ପା ତାର। ଏହାଙ୍କ ନାମ କର୍ମ ଯେତେ, ଭୋ ସଖୀ କହ ମୋ ଗ୍ରତେ। ତୁମ୍ଭେ କି ଲଜ୍ଜା ରୂପ ଧରି, ଧର୍ମପତି କି ଅନୁସରି। କିଅ ବା ତୁମ୍ଭେ ଗୋ ଭବାନୀ, ଶଙ୍ଖଳୁ ଅଛ ଶୂଳ ପାଣି। କିଅ ବା ତୁମ୍ଭେ ପଦ୍ମାଳୟା, ଲୋଡୁଛ ପତି ପାଦ ଛାୟା। ତୁମ୍ଭେ କି ଅଟ ଅରୁନ୍ଧତୀ, ବାଞ୍ଛା କି କର ନିଜ ପତି। ଭୋ ସଖୀ ତୋର ରୂପ ପ୍ରଭା, ଦେଖି ଟଳିବେ ସୁର ଦେବା। ତୋର ଚରଣେ କାମି ଯେବେ, ଆଶ୍ରିତ ପୂର୍ଣ୍ଣ କାମ ତେବେ। ଅଶେଷ ସୁଖ ସେ ଲଭନ୍ତି, କାମାଦି ଶତ୍ରୁ ନିବାରନ୍ତି। ମୁନି ମୋହିନୀ ରୂପ ଧରି, ଏକାନ୍ତେ ଭ୍ରମୁ ତୁ କିଶୋରୀ। ତୋ ଗୁଣ କୀର୍ତ୍ତି ପ୍ରଭା ଚାହିଁ, ଦେବତା ପ୍ରାୟ ମୁଁ ମଣଇ। ଭୂମିରେ ନ ଚାଲେ ଦେବତା, ଏଣୁ ମୋ ମନେ ଗରୁ ଚିନ୍ତା। ତୋ ଗୁଣ ବର୍ଣ୍ଣିବଇ କେତେ, ତୋ ସମ ନାହିଁ ଏ ଜଗତେ। ଏବେ ନିଶ୍ଚୟ ମତେ ଘେନି, ଏ ପୁରେ ବିହର କାମିନୀ। ତୋହର ଲଜ୍ଜା ଭାବ ସ୍ମିତ, ଏ କାମୀ ଜନଙ୍କୁ ପୀଡ଼ିତ। ଅନଙ୍ଗ ସର ବାଧେ ମତେ, ମୁଁ ଫେଡ଼ି କହିଲଇଁ ତୋତେ। ତୁ ଅନୁଗ୍ରହ ମତେ କର, ଏ କାମ ଅଗ୍ନି ମୋ ନିବାର। ମୁଁ ଦହି ସେ ତାପେ ମରୁଛି, ତୁ ଶାନ୍ତି କର ଗୋ ମୃଗାକ୍ଷୀ। ସଖୀ ତୋ ରୁଚିର ଆନନ, ଶୁଭ୍ର ସୁନ୍ଦର ସୁଲୋଚନ। ଅଳକା କପୋଳେ ଝଲକେ, ଟେକିଣ ନ ଚାହୁଁ ସଳଖେ। କହ ତୁ ମଧୁର ବଚନ, ନିଶ୍ଚେ ମୋ ଗଲାଟି ଜୀବନ। ତୁ ଲଜ୍ଜା ଭରେ ନ ଚାହୁଁଛୁ, ଭୋ ସଖୀ ପ୍ରାଣେ ତୁ ମାରୁଛୁ। ତୋ ହସି ସୁମଧୁର ଭାଷ, ମୁଁ ନିଶ୍ଚେ ହେବି ତୋର ଦାସ। ଅନେକ ବିନୟ ବଚନ, ସେ ନାରୀ ବସେ ପୁରଞ୍ଜନ। ହେ ନୃପ ତୋର ପ୍ରାୟ ସେହି, ସ୍ତ୍ରୀରେ ବସ କଲା ଦେହି। ପ୍ରଭୁତ୍ୱ ପଣ ସେ ତେଜିଲା, ତା ବସେ ଜ୍ଞାନ
ପାଶୋରିଲା। ସ୍ଥିରୀରେ ବସ ଯେଉଁ ପ୍ରାଣୀ, ତାହାକୁ ମନୁଷ୍ୟ ନ ଗଣି। ଯେ ଅସ ବିଡ଼ାଳ ଗର୍ଦ୍ଦଭ, ତାଙ୍କ ସମାନେ ସେ ହୋଜିବ। ପଣ୍ଡିତ ବୋଲିଣ ନ ଗଣି, ସ୍ତ୍ରୀ ବସ ଯେତେ ପ୍ରାଣୀ। ଭୋନୃପ ମନେ ତୁ ବିଚାର, କାହିଁ ପଣ୍ଡିତ ଜ୍ଞାନ ତାର। ଏମନ୍ତ ସେ ଯେ ପୁରଞ୍ଜନ, ବୋଧିଲା ଚାଟୁ ବାକ୍ୟେ ମନ। ସନ୍ତୋଷ ଲଭିଲା ତରୁଣୀ, ତାର କାର୍ପଣ୍ୟ ବାକ୍ୟ ଶୁଣି। ସେ ନାରୀ ବୁଝିଲା ମନର, ଏକାମେ ହୋଇଛି ଅସ୍ଥିର। କହେ ଲଳିତ ସୁବଚନ, ଶୁଣ ହେ ବୀର ପୁରଞ୍ଜନ। ଆମ୍ଭର ଭର୍ତ୍ତା କେହି ନାହିଁ, ବିହରୁ ଏ ପୁରରେ ରହି। ସୁନାମ ଗୋତ୍ର ତ ନ ଜାଣି, ଏତନୁ କେ ଅଛି ନିର୍ମାଣୀ। ଏତେକ ଜାଣୁ ଆମ୍ଭେ ମାନେ, ସକଳେ ଅଛୁ ଏ ଭୁବନେ। ଅପରେ ନ ଜାଣୁ ତା କିଛି, ଏପୁରେ କେ ମତେ ରଖିଛି। ଦେଖ ଏ ଯେତେ ପରିଜନ, ଏ ମୋର ନୁହନ୍ତି ଅଭିନ୍ନ। ଏହାଙ୍କ ନାମ କର୍ମ ଗୁଣ, ପୁଛିଲ ଶୁଣ ନୃପରାଣ। ମୁଁ ଯେବେ ନିଦ୍ରାଗତ ହୋଇ, ଏ ସର୍ପ ପୁର ଜଗିଥାଇ। ଏ ଆମ୍ଭ ପାଳକ ପୁରର, ସକଳ କାର୍ଯ୍ୟରେ ତତ୍ପର। କରନ୍ତି ଆମ୍ଭ ଅନୁମତେ, ଯେ ଭୋଗ ବାଞ୍ଛା ଯାର ଚିତ୍ତେ। ଯେ ଶୋଭା ଶୁଭ ଫଳ ଦେଇ, ବିଧି ନିଷେଧ ମାର୍ଗେ ନେଇ। ଏଣୁ ଆତ୍ମିକ ପ୍ରିୟ ମୋର, ଯେଣୁ ଏ ସେବେ ନିରନ୍ତର। ଏହାର ବେନି ପତ୍ନୀ ନାମ, ପ୍ରବୃତ୍ତି ନିବୃତ୍ତି ରାଜନ। ପ୍ରବୃତ୍ତି ପତ୍ନୀ ନାମ ଯାର, ସେ ସେବେ ପ୍ରବୃତ୍ତି ମାର୍ଗର। ନିବୃତ୍ତି ନାମେ ଯେ ଯୁବତୀ, ସେ ଧର୍ମ ମାର୍ଗେ ସେବେ ପତି। ସେବେନି ନାରୀଙ୍କ କୁମାର, କେ ସାଧୁ କେ ବା ଦୁରାଚାର। ଏ ଯେତେ ପ୍ରବୃତ୍ତି ନନ୍ଦନ, ଯେ କାମ କ୍ରୋଧ ଅଭିମାନ। ଅଜ୍ଞାନ ଲୋଭ ମୋହ ହିଂସା, ବିବାଦ ତର୍କ ମିଥ୍ୟା ଭାଷା। ଅପରେ କହିବଇଁ କେତେ, ଏ ଆଦି ପୁତ୍ରେ ଛନ୍ତି ଯେତେ। ଏ ସର୍ବେ ଧର୍ମରେ ବିବାଦୀ, ପିତୃ ସେବନ୍ତି ନିରବଧି। ଅଧର୍ମ ମାର୍ଗେ ନିରନ୍ତର, ସେବା ସେ କରନ୍ତି ପିୟର। ଯେ କାମ ଭୋଗେ ତୁମ୍ଭ ଇଚ୍ଛା, ସେ ଦେଇ ପୁରାଇବେ ବାଞ୍ଛା। ଏଣୁ ଏ ତୁମ୍ଭ ସଙ୍ଗେ ଥିବେ, ସେବାଦି କର୍ମରେ ତୋଷିବେ। ଏହାଙ୍କୁ କ୍ଷଣେ ନ ଛାଡ଼ିବ, ଆମ୍ଭରେ ଯେବେ ଦୟା ଥିବ। ଏ ଯେତେ ନିବୃତ୍ତି ନନ୍ଦନ, ଦୟା ବିବେକ ଧର୍ମ ଜ୍ଞାନ। କ୍ଷମା ସନ୍ତୋଷ ଧୀର ଶାନ୍ତି, ଏ ଅନୁକ୍ରମେ ଯେତେ ଛନ୍ତି।
अधर्म मार्गे दारुण इच्छन्ति पितार मरण ए निश्चय मारि निज तात रखिबे पितृर पितान्त एणु एहांकु प्रत्येचिव भोगादि वांछा जेबे थिव ए दुष्ट धर्म नाशन्ति भोगादि सुख न देखन्ति जे पितृ बद्धे छिद्र वांछा तुम्भे पाइब काहीं रक्षा तुम्भे न जान पुरंजन के साधु के अबा दुर्जन आंभर कहिबा उचित तुम्भे जे आंभ निज कांत स्वामी कपटी जे बानारी सेटी अज्ञानी व्यभिचारी तुम्भे जे भोगादीश्वर इच्छा संजोगे भोग कर ए सर्वे भोग विनाशिबे कामादि वांछाए न देवे एहांक संग तेरा जन पड़ी होइब भोगहीन ए पुरे भोग वांछा जार ए संग नुहे नृपवर ए संग वेगे परिहर निश्चिंते पुरे विहर एबे आंभर संगे तुम्भे सुकृत करी रह दम्भे से नारी वाक्ये नृपमणि अज्ञाने मज्जिला न जानी अज्ञान मार्गे चित्त देला सोपर भेद बुद्धि कला तार सो बसे नेला दिन अज्ञान पुरुष जे सन भो सखी जाबत ए पुरे थिबि तो आज्ञा अनुसारे शुणी संतोषे से सुंदरी राजांकु घेनिला धरी हे नृप शुण पुरंजन ए मोर जेते परिजन सुसेवा करिबे निरते जेते क वांछा तुम्भ चित्ते ए सर्वे नित्य निज जीवे तुम्भंकु क्षणे न छाड़िबे भजिबे जे निज स्थाने निर्भय चित्ते तो समने एमंत प्रबोध वचन कहिण तो शिला राजन ता बाक्ये राजा विमोहित कंदुक प्रतिमा जेमंत ता बसे स्तबे चाटु बाणी भोकामा नळ उद्धारिणी प्रमदा कूल मध्ये सार ततुले नाही पटांतर तो रूप निर्माणिला बिहि देखि अनंग चित्त मोहि तु काम शत्रु विनाशने अइलु ए मर्त्य भुवने मोहर तुले कामी जेते निस्तार हेबे जगते भोस्तिरी रत्न सीमंतिनी के तुम्भ पियर जननी कहता हंक नाम गुण श्रवणे मोर निस्तारण ता वाक्य शुणिण हरसे से नारी कहे मंद हासे शुण हे देव पुरंजन कहिबा पूर्वर विधान आंभर के बातात मात न जानी जन्मर चरित तुम्भ आंभर देहधारी सचराचर आदि करी ए पंचभूत देह जेते के जानी पारे तात दंते जेसने तुम्भे नृपराण न जान जन्मादि कारण
ଆମ୍ଭର ଏଣେ ନାହିଁ ଜ୍ଞାନ, ବିବେକୀ ବୁଝ ହେ ରାଜନ। ତୁମ୍ଭେ କି ନ ଜାଣ ତୁମ୍ଭଙ୍କୁ, ଏ ଭେଦ ପଚାର ଆମ୍ଭଙ୍କୁ। ଏକଇ ଆତ୍ମା ବେନି ଅଂଶ, ପ୍ରକୃତି ଭେଦେ ବହୁ ଦୃଶ୍ୟ। ଈଶ୍ୱର ସ୍ୱଇଚ୍ଛା ବିହରେ, ପ୍ରକୃତି ଭେଦେ ସୃଷ୍ଟି କରେ। ଏ ଘେନି କେ ଜାଣେ ତଦନ୍ତ, ଏ ମାୟା ଜଡ଼େ ବିମୋହିତ। ସୁନାମ ଗୋତ୍ରେ କିବା ଫଳ, ମୋ ଭାଗ୍ୟେ ତୁମ୍ଭେ ଯେ ମିଳିଲ। ଆଜ ମୋ ଭାଗ୍ୟ ଗୋଚର, ଦେଖିଲି ନୟନ ଗୋଚର। ଯାକୁ ଅଷ୍ଟାଙ୍ଗ ଯୋଗ ଧ୍ୟାନେ, ଯୋଗୀ ଭାବନ୍ତି ଅନୁଦିନେ। ସେ ତୁମ୍ଭେ ମୋ ଭାଗ୍ୟ ଆଗତ, ଏଣୁ ମଣିଲି ଅଦ୍ଭୁତ। ଏ ପୁରେ କରିବା ବିଶ୍ରାମ, ଭୁଞ୍ଜ ସ୍ୱଇଚ୍ଛା ସୁଖେ କାମ। ମୁଁ ଆଣି ସର୍ବ ନିଜ ଜୀବି, ଏହାଙ୍କ ତୁଲେ ମୁଁ ସେବିବି। ଏ ମୋର ନବମୁଖ ପୁର, ଏ ପୁରେ ଅଧିଷ୍ଠାନ କର। ମୋ ସଙ୍ଗେ କର ରତି ଯୋଗ, ଏ ଶତ ସମ୍ବତ୍ସର ଭୋଗ। ଏ ତୁମ୍ଭ ବିନୁ ଯେ ବାଜନ, କେ ରତି କରେ ତା ସଙ୍ଗେଣ। ସେ ଅପଣ୍ଡିତ ହୀନ ଦେହି, ତାରତି ସୁଖେ ଜ୍ଞାନ ନାହିଁ। ନାହିଁ ତା ପରଲୋକ ଚିନ୍ତା, ନ ଜାଣେ କର୍ତ୍ତା ଅକର୍ତ୍ତା। କେବଳ ପଶୁ ତୁଲ୍ୟ ସେହି, ତା ସଙ୍ଗେ କେବା ବିଳସଇ। ଏ ପୁରେ ସର୍ବ କର୍ମ ସାଧି, ଧର୍ମାର୍ଥ କାମ ମୋକ୍ଷ ଆଦି। ପୁତ୍ର କଳତ୍ର ସୁଖ ଯଶ, ଏ ପୁରେ ସର୍ବ ପ୍ରକାଶ। ଯେ ଲୋକ ନିର୍ମଳ ବିଶୋକ, ତାକୁ ଭାବନ୍ତି ଜ୍ଞାନୀ ଲୋକ। ସେ ଲୋକ ଏଥି ସାଧି ପାଇ, ଯେଣୁ ଏ ପୁରୀ ସୁଖମୟୀ। ପିତୃଦେବତା ମହାରୁଷି, ସୁଖ ଲଭନ୍ତି ଯହିଁ ଆସି। ଏ ଭାବେ ଗୃହସ୍ଥ ଆଶ୍ରମ, ରଖଇ ସର୍ବଲୋକ ଧର୍ମ। ଏଣୁ ଏ ପୁରେ କର୍ମେ ଥାଇ, ଯେ ଭୋଗ ବାଞ୍ଛା ନ ଇଚ୍ଛଇ। ତାହାକୁ ବୋଲିଟି ଅଜ୍ଞାନ, ବିବେକ ନୁହେଁ ତାର ମନ। କେ ଅବା ଅଜ୍ଞାନ ଯୁବତୀ, ତୁମ୍ଭର ପ୍ରାୟ ପାଇପତି। ବିହାର ନ କରେ ତା ତୁଲେ, ତା ସ୍ୱାମୀ ଆସି ଯେବେ ମିଳେ। ବ୍ୟର୍ଥ ସେ ନାରୀର ଜୀବନ, ନ କଲା ଭୁଜେ ଆଲିଙ୍ଗନ। ସ୍ୱେଚ୍ଛାରେ ଆସି ଯେବେ ମିଳେ, ବରଣ ନ କରେ ଯେ ଭଲେ। ଧିକ ସେ ନାରୀର ଜୀବନ, ତାଙ୍କ ବିଶ୍ୱାସେ ଧର୍ମହୀନ। ଯେ ସୁଖ ଭୋଗ ନ ଇଚ୍ଛିବ, ସେ ବ୍ୟର୍ଥ ଜୀବନେ ବଞ୍ଚିବ। ତୁମ୍ଭେ ଯେ ବଡ଼ ଭାଗ୍ୟବନ୍ତ, ଦିନ ଉଦ୍ଧାରଣେ ସମର୍ଥ। ଏବେ ଯେ ତୁମ୍ଭେ ଦୟା କରି, ଅଇଲ ମୋ ଦୁଃଖ ଉଦ୍ଧରି। ଯେବେ ସୁଦୟା ମୋତେ ହେବ, ସତେ ବରଷ ଏଥି ଥିବ। ଏମନ୍ତେ ତା ବାକ୍ୟେ ରାଜନ, ସେ ନାରୀ ବସେ ପୁରଞ୍ଜନ। ସେ ପୁରେ କଲେ କବସତି, ସତେ ବରଷ ରଙ୍ଗେ ମାତି। ଗାୟକ ମାନେ ଯେ ଗାବନ୍ତି, ସେବେନି ବିହାର କରନ୍ତି। ସେ ସଖୀ ମାନଙ୍କୁ ଘେନିଣ,
ସରସି ଜଳରେ ପଶିଣ ନିଦାଘ କାଳେ ସେ କ୍ରୀଡ଼ନ୍ତି ସେ ପୁର କେବେ ନ ଛାଡ଼ନ୍ତି। ଏବେ ସେ ପୁର ଦ୍ୱାର ମାନ କହିବା ଯେ ଦିଗେ ଯେ ବଣ ଊର୍ଦ୍ଧ୍ୱେଶ ପତ ଦ୍ୱାର ତାର ତା ଅଧୋ ଭାଗେ ବେନି ଦ୍ୱାର। ଏ ଦ୍ୱାର ମାନଙ୍କେ ନୃପତି ଯେଝା ବିଷୟ ଆସ୍ୱାଦନ୍ତି ଏ ପୁରେ ଈଶ୍ୱରଟି ସେହି ତାହାକୁ ନ ଜାଣନ୍ତି କେହି। ଉପର ସପ୍ତ ଦ୍ୱାର ଶୁଣ ଯେ ରୂପେ ହୋଇଛି ନିର୍ମାଣ ଯେ ପୂର୍ବେ ତହିଁ ପଞ୍ଚ ଦ୍ୱାର ଅଗ୍ରେ କହିବା ନାମ ତାର। ଖଦ୍ୟତା ଆବିର୍ମୁଖୀ ଦୁଇ ଯେ ଦ୍ୱାରେ ରୂପ ସମ୍ପାଦଇ ନଳିନୀ ନାଳିନୀ ଯେ ଦ୍ୱାର ଏ ପୂର୍ବ ଭାଗେ ଅଛି ତାର। ଏ ଦ୍ୱାରେ ଅବଧୂତ ସଖା ସୁଗନ୍ଧ ଘେନୁ ଥାଇ ଏକା ମୁଖ୍ୟାନା ମେଣ ଏକ ଦ୍ୱାର ଉଭୟ କର୍ମ ସାଧ୍ୟ କର ବିବିଧ ଆସ୍ୱାଦ ବଚନ। ଏ ଦ୍ୱାରେ ଘେନେ ପୁରଞ୍ଜନ ରସ ଆସ୍ୱାଦ ବାକ୍ୟ ଦୁଇ ଏବେନି ଦ୍ୱାରେ ସେ ଘେନଇ ଦେବକୁ ପିତୃ ଯେ ନାମ ଏବେନି ଦ୍ୱାର ଦକ୍ଷ ବାମ। ଯେ ଦ୍ୱାର ବିଷୟ ରାଜନ ଶ୍ରଦ୍ଧାଦି କରେ ସମ୍ପାଦନ ଦକ୍ଷିଣ ଉତ୍ତର ପଞ୍ଚାଳ ରାଜ୍ୟପାଳ ମହିପାଳ। ପଶ୍ଚିମେ ଆସୁରିତା ନାମ ସେବେନି ଦ୍ୱାରେ ଯେବା କର୍ମ ଗ୍ରାମକ ନାମେ ସେ ବିଷୟ ଯାହାକୁ ବୋଲିଟି ବ୍ୟବାୟ। ସେ ଦ୍ୱାରେ ପ୍ରଜା ଉତ୍ତପତି ଦୁର୍ମଦ ସହିତେ ନୃପତି ନିରୁକ୍ତି ନାମଟି ଯାହାର ମଳ ଉତ୍ସର୍ଗେ ସେହୁ ଦ୍ୱାର। ବୈବସ ବିଷୟକୁ ଯାଇ ଲୁବ୍ଧକ ମନ୍ତ୍ରୀ ସଙ୍ଗେ ଥାଇ ଏ ପୁରେ ଯେତେକ ଅଛନ୍ତି ଏ କେହି ଅନ୍ଧ ଯେ ନୁହନ୍ତି। ନିର୍ବାକ ପେଶସ୍କୃତ ଦୁଇ ଏ ଥାଇ ଅନ୍ଧ ରୂପେ ତହିଁ ଏକଇ ଅନ୍ଧ ସେ ରାଜନ କରଇ ଆଦାନ ପ୍ରଦାନ। ଯେ ଆର ଅନ୍ଧ ତାପୟର ତହିଁ ଗମଇ ନୃପବର ସେ ରାଜା ଅନ୍ତପୁରେ ବସେ ବିଶୁ ବିଘେନି ଥାଇ ପାଶେ। ବିଶୁଚି ନାମେ ଯେ ହୁଏ କ ତାହାର ସର୍ବଦିଗେ ମୁଖ ନିତ୍ୟ ସେ ରାଜା ସଙ୍ଗେ ଥାଇ ଯେଣେ ପେଶଇ ତେଣେ ଯାଇ ସେ କ୍ଷଣେ ନ ଛାଡ଼ଇ ତାକୁ ଅନାଇ ଥାଇ ତା ଆଜ୍ଞାକୁ। ଏ ରୂପେ ରାଜା ପୁରଞ୍ଜନ ସେ ପୁରେ ଥାଇ ଅନୁକ୍ଷଣ କେବେ ବା ମୋହ ପାଉଥାଇ କେବେ ହରସ ଭାବ ହୋଇ କ୍ଷଣକେ ହୋଇ ହତ ଜ୍ଞାନ କ୍ଷଣକେ ଲୋଭଇ ଚେତନ। ସେ କାମ ସୁଖେ ଦେଇ ଚିତ୍ତ ଏଣୁ ହୋଇଲା ଜ୍ଞାନ ହତ। ତା ପତ୍ନୀ ଯେଣେ ପ୍ରବର୍ତ୍ତାଇ ସେ ମାର୍ଗେ ରାଜନ ଗମଇ ସେ ମଦ୍ୟପାନ ଯେବେ କରେ ରାଜା ପିବଇ ସ୍ନେହ ଭରେ। ଯେବେ ସେ କରଇ ଭୋଜନ ତା ପ୍ରୀତେ ଭୁଞ୍ଜଇ ରାଜନ ସେ ଯେବେ ଆନନ୍ଦ ଭଜଇ ତା ଲାଗି ରାଜା ମୋଦ ହୋଇ
ସେ ଯେବେ କରଇ ରୋଦନ ତା ପଛେ ବିଳପେ ରାଜନ। ସେ ଗୀତ ଗାବନ୍ତେ ସୁନ୍ଦରୀ ରାଜନ ଗାଏ ଅନୁସରୀ। ଆନନ୍ଦେ ହସେ ଯେବେ ରାଣୀ ତା ଭାବେ ହସେ ନୃପମଣି। ବଚନ କହନ୍ତେ ରମଣୀ ସେ ଭାବେ କହେ ନୃପମଣି। ସେ ଯେବେ ବ୍ୟଗ୍ର ଗତେ ଯାଇ ସେ ଭାବେ ରାଜନ ଗୋମୟୀ। ତା ପତ୍ନୀ କରନ୍ତେ ଆସନ ତେବେ ସେ କରଇ ଶୟନ। ଏମନ୍ତେ ସେ ନାରୀ ରାଜାକୁ ଶୋଭ ସେ ରଖିଲା ତାହାକୁ। ତା ବିନା ଆଜ୍ଞାରେ ରାଜନ ନ କରେ ଅନ୍ୟ କର୍ମମାନ। ତା ବଶେ ହୋଇଲା ଆୟତ ରାଜାର ଜନ୍ମ ହେଲା ବ୍ୟର୍ଥ। ସେ କ୍ରୀଡ଼ା ମୃଗ ଜୀବ ପ୍ରାୟ ସ୍ତ୍ରୀ ବଶରେ ରହେ ରାହେ। ତମ୍ଭେ ଯେ ସନେ ଭୋରାଜନ ସ୍ତ୍ରୀ ବଶେ ହରାଇଲ ଜ୍ଞାନ। ସେ ଭାବେ ପୁରଞ୍ଜନ ରାୟ ସ୍ତ୍ରୀ ବଶେ ଜ୍ଞାନ କଲା କ୍ଷୟ। ତା ଦିନ ଗଲା ପତ୍ନୀ ବଶେ ଅସତ୍ୟ ମିଥ୍ୟା ଅଭିଳାଷେ। ଯେ ପ୍ରାଣୀ ସ୍ତ୍ରୀ ବଶ ହନ୍ତି ସେ ପୂର୍ବ ପୁଣ୍ୟ ବିନାଶନ୍ତି। ଇହଲୋକରେ ଅପଯଶ ଦେହାନ୍ତେ ନରକେ ପ୍ରବେଶ। ସ୍ତ୍ରୀଙ୍କ ସଙ୍ଗ ଦୋଷେ ଭୟେ ସ୍ତ୍ରୀଙ୍କ ସଙ୍ଗ ଦୋଷେ ରାୟ। ଧର୍ମାଦି ଜ୍ଞାନ ମାର୍ଗ କ୍ଷୟେ ସ୍ତ୍ରୀଙ୍କ ସଙ୍ଗ ଫଳ ଏହି। କିଞ୍ଚିତ ଶ୍ରେୟ ନାହିଁ ଯହିଁ ଏହା ତୁ ଶୁଦ୍ଧ ଚିତ୍ତେ ଧର। ଏ ସଙ୍ଗ ଦୂରେ ପରିହର ତୁ ଶାସ୍ତ୍ର ମାର୍ଗେ ହେ ରାଜନ। ବିଚାରି କର ଅନୁମାନ ଏମନ୍ତେ ନାନା ଧର୍ମ ବାଟେ। ସେ ମୁନି ବୁଝାଏ ଉଚାଟେ ପ୍ରାଚୀନ ବରହି ନାରଦ ଏ ପୁରଞ୍ଜନର ସମ୍ବାଦ। ଏହା ଯେ ଶ୍ରବଣେ ଶୁଣନ୍ତି ଅଥବା ବଦନେ ଗୁଣନ୍ତି। ଖଣ୍ଡଇ ମାୟା ଦ୍ୱନ୍ଦ୍ୱ ବନ୍ଧ ଜ୍ଞାନ ବର୍ଦ୍ଧିତ ଆତ୍ମା ଶୁଦ୍ଧ। ଭଣଇ ଦାସ ଜଗନ୍ନାଥ ଭାଷା ପ୍ରବନ୍ଧେ ଭାଗବତ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ ଚତୁର୍ଥ ସ୍କନ୍ଧେ ପ୍ରାଚୀନ ବହି ନାରଦ ସମ୍ବାଦେ ପୁରଞ୍ଜନୋପାଖ୍ୟାନଂ ନାମ ପଞ୍ଚବିଂଶ ଅଧ୍ୟାୟ। ଷଡ଼ବିଂଶ ଅଧ୍ୟାୟ। ଷଡ଼ବିଂଶରେ ପୁରଞ୍ଜନ ମୃଗୟା ଅର୍ଥେ ଗଲା ବନ। ମୈତ୍ରେୟ ଉବାଚ ପୁଣି ନାରଦ ମହାମୁନି କହନ୍ତି ହରି ଭାବ ଘେନି। ଶୁଣ ପ୍ରାଚୀନ ନୃପବର ସେ ପୁରଞ୍ଜନ ଶ୍ରୀମନ୍ଦିର। ରହିଲା ସ୍ତ୍ରୀ ବଶ ଭୋଗେ ଅଜ୍ଞାନ ମୋହ ଅନୁରାଗେ। ସେ କଦିନେ ନୃପବର ମୃଗୟା ଅର୍ଥେ ବନ ଘୋର। ଉଦ୍ୟମ କଲା ସେ ରାଜନ ସଙ୍ଗେ ଦୁର୍ଜୟ ଭଟ୍ଟମାନ। ରଥ ଆରୋହି ଶୀଘ୍ର ଗତି ଅରଣ୍ୟେ ପ୍ରବେଶ ନୃପତି। ସେ ପୁରଞ୍ଜନ ଦିବ୍ୟ ଯାନ ଅତି ସୁନ୍ଦର ନିରୂପମ। ପଞ୍ଚତୁରଙ୍ଗ ରଥ ବହେ ଗମନ୍ତି ପଞ୍ଚ ମାର୍ଗେ ହଏ। ଅଶେଷ ବେଗ ତାହାଙ୍କର ଗମନେ ନ ପାରେ ସମୀର। ସେବେ ନିବ ଚକ୍ରେ ଶୋଭାବନ ଏକଇ ଅକ୍ଷେ ନିବନ୍ଧନ। ଧ୍ୱଜ ତ୍ରିବର୍ଣ୍ଣ ରୂପେ ସାଜେ ସେ ରଥ ଉପରେ ବିରାଜେ।
ପଞ୍ଚବନ୍ଧନେ ସୁଶୋଭିତ ଏକ ସାରଥି ତେଜବନ୍ତ ଏକଇ ନୀଳ ଶୋଭାବନ ସେ ରାଜା ବସିବାସନ ସେବେନି କୁବରେ ଶୋଭିତ ପଞ୍ଚ ପ୍ରହରଣ ସଂଯୁତ ସପ୍ତ ଆବରଣ ସଙ୍ଗତି ଏ ରୂପେ ସେ ରଥେ ଶୋଭନ୍ତି ସେ ହେମ ଭୂଷଣେ ଶୋଭନ ସାଞ୍ଜୁଆ ପିନ୍ଧି ସେ ରାଜନ ବସିଲେ ମନଜ୍ଞ ବିମାନେ ଦେଖି ଶଙ୍କନ୍ତି ରିପୁଜନେ ଅକ୍ଷୟ ତୋଣୀର ବାନ୍ଧିଣ ଭୂପତି ଅତି ହରଷେଣ ସେ ଏକାଦଶ ସେନାପତି ସଙ୍ଗତେ କରିଣ ନୃପତି ଚଳନ୍ତି ଅତ୍ୟନ୍ତ ହରଷେ ଦିଗ ବିଦିଗ ଚାହିଁ ତ ସେ ପଞ୍ଚମ ପ୍ରସ୍ଥ ନାମ ଯେହି ପ୍ରବେଶ ଅରଣ୍ୟରେ ଯାଇ କରେଣ ଧରି ସରାସନ ମୃଗୟା ଛଳେ ସେ ରାଜନ ଛାଡ଼ି ତା ପ୍ରିୟବତୀ ନାରୀ ଏକାକୀ ଗଲା ନ ବିଚାରି ଆସୁରୀ ବୁଦ୍ଧି ଧରି ରାଏ କଠୋର ନିର୍ଦ୍ଦୟ ହୃଦୟ ନାହିଁ ତା ଅନୁଗ୍ରହ ଚିତ୍ତେ ମୃଗୟା ଛଳେ ବିମୋହିତେ ନିଶିତ ବାଣ ସରାସନ ବଧିଲା ବନ୍ୟ ପଶୁମାନ ସେ ରାଜା ହୋଇ ଅପଣ୍ଡିତ କରେ ଅଦୋଷୀ ଜୀବ ହତ ଯେ ପ୍ରାଣୀ ଜୀବ ବଧ କରେ ସେ ପଶୁ ଯୋନିରେ ବିହରେ ସେ ନୃପ ଅଜ୍ଞାନ ଅଧମ ତାର ଆୟୁଷ ବୁଦ୍ଧିହୀନ ଅଜ୍ଞାନେ ଯେ ବାଜିବ ମରେ ସେ ରାଜା ନରକେ ସଞ୍ଚରେ ଯେ ପିତୃଦେବ ଶ୍ରାଦ୍ଧ ଅର୍ଥେ ପଶୁ ବଧିବ ବେଦ ମତେ ତେବେ ହେଁ ପଶୁବଦ୍ଧ ତାର କେବଳ ଦୁଃଖ ମାତ୍ର ସାର ଯେ ବେଦ କର୍ମ ନ କରନ୍ତି ସେ ଆତ୍ମା ବୋଧେ ଭାଗୀ ହନ୍ତି ଯେ ବିଧିହୀନେ ଯଜ୍ଞ କରେ ସେ ପ୍ରାଣୀ ସଂସାରୁ ନ ତରେ ଅଜ୍ଞାନେ ଧର୍ମ ମାର୍ଗ ହୁଡ଼େ ଯାଚିତ ପଶୁ ବଧେ ବଢ଼େ ତାହାର ମୋକ୍ଷ କାହୁଁଆର ମନୁଷ୍ୟ ଜନ୍ମ ହୋଏ ଦୂର ସେ ପଶୁ ଯୋନିରେ ଭ୍ରମଇ ଯାତନା କର୍ମ ନ ଛାଡ଼ଇ ପଶୁର ଦେହେର ଯେତେ ଜନ୍ମ ଲଭଇ ସେହି ମତେ ଏହା ନ ଜାଣି ନୃପବର ସେ ପଶୁ ବଧିଲା ଅପାର ତାହାର ଘୋର ତୀକ୍ଷ୍ଣ ବାଣେ ପଶୁଏ ଲଭିଲେ କଷଣେ ବରାହ ଗୟଳ ହରିଣ ଶଶା ମହିଷ ପଶୁଗଣ ମେଧ୍ୟ ପଶୁ ଯେତେ ଇତ୍ୟାଦି ଜୀବ ଜୀବନସ୍ତେ ଏମନ୍ତେ ନାନା ଜୀବ ମାରି ସେ ଧର୍ମ ପଥ ନ ବିଚାରି ବନ ଭ୍ରମଣେ ନୃପବର ବହୁତ ଶ୍ରମ ହେଲା ତାର କ୍ଷୋଭିତ କ୍ଷୁଧା ତୃଷା କୂଳେ ଆତ୍ମା ପୀଡ଼ିତ ଶ୍ରମ ବଳେ ସତ୍ତରେ ସଦନେ ପ୍ରବେଶ ସ୍ନାନାଦି ଭୋଜନ ସୁବେଶ ସୁଶାନ୍ତ କରିଣ ଶରୀର ଅତି ଆନନ୍ଦେ ନୃପବର ସୁଗନ୍ଧ ଦ୍ରବ୍ୟ ପୁଷ୍ପମାଳ ଭୂଷିତ ହେଲା ମହାପାଳ ଖଞ୍ଜିଣ ନାନା ଭରଣ ସୋକାମ ଭୋଗେ ନୃପରାଣ ଇଚ୍ଛଇ ପତ୍ନୀର ସଙ୍ଗତି ଅନଙ୍ଗ ପୀଡ଼ାରେ ନୃପତି ପ୍ରବେଶ ଅନ୍ତପୁରେ ଯାଇ ପତ୍ନୀ ବିଷୟ ମନେ ଧ୍ୟାଇ ସକଳ ପୁରେ ସେ ରାଜନ ପତ୍ନୀ କି ଲୋଡ଼ଇ ଉଚ୍ଛନ୍ନ ନ ପାଇ ସେ ନିଜ ଯୁବତୀ ସଖୀଙ୍କୁ ରାଇ ପଚାରନ୍ତି ବିଷାଦେ ପୁଛଇ ରାଜନ ଶୁଣ ଗୋଏ ମୋର ବଚନ ମୋ ପ୍ରାଣ ସଖିଛନ୍ତି କାହିଁ କହି ସନ୍ତୋଷ କର ଦେହି ସେ ଅର୍ଦ୍ଧ ଆତ୍ମାଟି ମୋହର ଅର୍ଦ୍ଧ କେ ଧରେ ଶରୀର ସଦନେ ଅଛନ୍ତି ନା ଭଲେ ସଖୀ ଗଣଙ୍କ ସଙ୍ଗ ମେଳେ
ତୁମ୍ଭେ ତାହାଙ୍କ ଅନୁଚର କହ କୁଶଳ ତାହାଙ୍କର। ଏମନ୍ତ ବିହୋଳ ରାଜନ ବାତୁଳେ କହଇ ବଚନ। ଶୁଣ ଗୋ ସଖୀ ଗଣ ମୋର ଏ ଗୃହ ଧର୍ମର ବ୍ୟବହାର। ପତ୍ନୀ ନଥିଲେ ନ ଶୋଭନ୍ତି ଏ ରାଜ ସମ୍ପଦ ବିଭୂତି। ସ୍ୱଗୃହେ ନାହିଁ ଯେବେ ମାତା ସୁପୁତ୍ରବତୀ ପତିବ୍ରତା। ସେ ଗୃହପତି ଜୀବହୀନ ସୁଖେ ତା ନାହିଁ ପ୍ରୟୋଜନ। ଯେ ସନେ ଚକ୍ରହୀନ ରଥ ବସିଲେ କାହିଁ ସୁଖ ଜାତ। ते सने गृहिणी विहीने गृहस्थ न सहे सदने। जे सने प्राणहीन देही ता गृह तेन्हे न शोभई। कह गो काहे सुलक्षणी से मोर प्राण उद्धारिणी। ता बिनु न स्फुरई ज्ञान कही गो रख मो जीवन। बुड़िली मु दुख सागरे उद्धरी रख प्राण भले। ता शुणी सखी गण भये बोलंती शुण महाराये। आंभे न जाणु से किं पाई भूमि शय्यारे छंती सोई। देखिले देख महाराय आंभे न जाणु अभिप्राय। शुणिण सतरे राजन अंतपुरे कला गमन। राणी की देखी से राजन सतरे कला लिंगन। भूमिरु कोଳରେ बसाई अनेक चाटु वाक्य कही। कामिनी दुख विमोचने कहे काकुस्थ भय छन्ने। भो सखी मुझे अपराधी तो संग तेजी मु दुर्बुद्धि। मृगया छळे बने गली एणु दुखित तोते कली। तु क्षमा न कले सुंदरी मु प्राण न पारिबि धरी। पति विनय वाक्य शुणी मानन तेजे से मानिनी। अनेक विनय वचने चरणे पड़िला तक्षणे। चरण धरी तार राये अति विभ्रम शोके कहे। भो सखी तोर चिंता भरे मो प्राण न रहे शरीरे। तू हसी वाक्य एबे कह मो प्राण छाड़े निज देह। भो स्त्री रत्न शिरोमणि मो काम दुर्गति तारिणी। तो बिनु अन्य के बापारे ए दोष क्षमा करिबारे। जे पुण्यवंत भृत्य ठारे दोषे दंडंती प्रभु तोरे। दोषानुक्रमे पाई दंड ता अपराध होए खंड। जे स्वामी भृत्ये न दंडंती कपट भाव तांको महती। से नित्य भय दुखे दहे सेवक भाव काहीं रहे। स्वामी सेवके जेबे दंडी दियंती अनुग्रहे मंडी। ता जेबे भृत्य न बुझई से मूढ़ अधम अटई। ताहार काहीं ज्ञान बुद्धि चिंता विभ्रमे निरवधि। जे सने पिता अभिमाने बालक रोदे भय छने। से पुत्र दोष न धरंती पुणी बालके आश्वासंती। से रूपे मोर अभिमान भो सखी कर तु मोचन। मुझे तो हर निज पति मृगयाश्रमे दुःखमती। एबे तु तेजी अभिमान आपणा करी मोते घेन। हे नारी वर शुण एबे तो अपराधिया न जेबे। विप्र वैष्णव नही थिले अवश्य दंडी भई भले। पलाई एतिनि भुवने जेबे पशिब भय छने। तारे शरण रखे केही एमंते देखिला तो नाही। एबे मो चिंता ताप जोर तोर कटाक्षे दूर कर। भो सखी रुचिर आनन तिले न देखी मोर मन।
मोर जीवन बहु दुखी स्नानादि भोजन उपेक्षी सुंदर तनु तो धूसर शयन करिछु भूमिर के कामी धरिब जीवन देखी तो विवर्ण बदन सुंदर सुकांतित प्रभा देखी टलिबे सुर देवा तोर पंकजारुणाधर अशेष भुवन सुंदर से मुखे हसी मृदुवाणी कही तू रख प्राणमणि मुझे तोहर प्राण सखा मृगया श्रमेश्वर भ्रमी एका तू शांति कर गो मृगाक्षी मो प्राण शरीर जाऊछि विपद काले जे युवती निज स्वामी कुन सेवंती से नारी ज्ञानहीन मती जनापवादे से मरंती से स्त्री कूले लज्जा पाई उभय लोक तार नाही अनेक प्रबोध वचन कहिण तो शिला राजन से नारी मान दूर कला संतोषे सत्तरे उठिला ए मन्ते शुण हे विदुर ए पुरंजन नृपवर ताब से होइला यत विभ्रम हेला तार चित्त ए सर्व अनुभव वाणी नारद नृपरे बखाणी श्रवणे हरई प्रमाद न लागे गृह बंध द्वंद विवेक होए बुद्धिमती कृष्ण विषय बढ़े मती ए साधु जनक व्यवहार संसार बंध होए दूर चतुर्थ स्कंधे भागवत षड्विंश अध्याय चरित अमृत ज्ञानमय गीत कहिला विप्र जगन्नाथ इति श्रीमद्भागवते महापुराणे पारमहंस्यां संहितायां चतुर्थ स्कंधे पुरंजनाख्यानं नाम षड्विंशोऽध्यायः।